Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་ཡང་གཟའ་སྤེན་པ་སྐྱོད་པ་ང་དལ། དེ་ནས་ངེད་ཅག་རང་སྐུ་མདུན་ལ་ངས་ཡང་དེ་རིང་ཡང་སྒྲུང་ཞིག་ཆུང་ཞིག་ཁུར་རེ་མཇལ་ཡིན། འི་སྒྲུང་པོ་ཁེ་ན་ང་ཏི་སྤྱི་ཚོགས་ལ་ཕན་ཆ་ཞིག་ང་ཏང་ཁེ་ན་ཡུལ་ཞིག་ཡིན་འགྲོ། ང་ཏང་རང་རང་སོ་སོའི་ནང་ཞིག་ཡིན་འགྲོ། ཁྱིམ་ཞིག་ཡིན་འགྲོ། ཡ་ང་ཏང་ཁེ་ན་གཞུང་ངི་ཁེ་ན་ལས་ཁུངས་ཤིག་ཡིན་འགྲོ། སྒེར་རི་ལས་ཁུངས་ཤིག་ཡིན་འགྲོ། ཡ་ང་ཏང་ཁེ་ན་ཚོང་ལ་ཅོ་ཅེས་སི་ཁེ་ན་ལས་ཁུངས་ཤིག་ཡིན་འགྲོ། ཀ་ཟུག་ཞིག་ནང་འི་སྒྲུང་པོ་ཁེ་ན་འདི་ན་ང་ཏང་བསླབ་བྱ་མ་བཟང་པོ་རེ་ཐོབ་ཅེས་སི་ཁེ་ན་འདི་ན་ཐོབ་ཅེས་ཟེར་ནོག་ཡིན་ན་འི་སྒྲུང་པོ་མ་བདེ་མོ་ཡོད། སྒྲུང་པོ་ཅི་ཡོད་ཟེར་ན་ངེ་ན་ལེ་རྒྱལ་པོ་བཞུགས་སེ་ཀྱག་ཡུལ་ཞིག་གི། དེ་རྒྱལ་པོ་ཁེ་ན་མ་ཡུལ་པོ་མ་ཆེན་མོ་རྒྱ་ཆེན་མོ་མེད་ནང་། ཁོའི་རྒྱལ་ཁབ་པོ་ཆུང་ཆུང་རིག་ག་རྒྱལ་པོ་ཁོ་རང་པོ་ཁེ་ན་དང་པོ་མ་ཆོས་ནང་མཐུན་པ་ཆོས་ནང་བཞིན་མཛད་མཁན་ཅིག་མ་རྩལ་ཅན། མ་ཤུགས་ཅན། མ་སྟོབས་ཅན། ཡང་མ་ཁེ་ན་མི་མང་ལ་རིན་ཅན་ཅོ་མཁན། དེ་ནས་རྒྱལ་པོ་ཆོས་ནང་བཞིན་དབང་བསྐུར་ར་མཛད་མཁན་ནི་རྒྱལ་པོ་གི་བཞུགས་སྲིད་པ་སོང་ན། ཁོང་རྒྱལ་ཁབ་པོ་ཆུང་ཆུང་རིག་ཡོད་ནང་། ཁོང་རང་མ་མི་བཟང་པོ་སྐྱོད། ཁོང་རང་ཁེ་ན་མི་མ་གོ་ཆོད་སྐྱོད། རྒྱལ་པོ་ཁོ་ན་མ་སྟོབས་ཅན་སྐྱོད། ཤུགས་ཅན་སྐྱོད། སྙིང་སྟོབས་ཅན་སྐྱོད། གཅིག་གཉིས་པ་ཁེ་ན་ཁོང་ངི་ཁེ་ན་རྒྱལ་ཁབ་རེ་ན་དེ་ནང་དམིགས་བསལ་ལི་རྒྱལ་པོའི་མཁར་རེ་ན་ཅི་ཅ་ལག་ཞིག་ཡོད་ནང་། དེའོ་ཁེ་ན་ང་ཏང་ད་དམག་ཆས་ཤིག་ཡིན་འགྲོ། ཡ་ཁེ་ན་ང་ཏང་ཁེ་ན་རྒྱུ་ནོར་ལོངས་སྤྱོད་དི་ཐོག་ན་ཡིན་འགྲོ། གོ་ཆ་སི་ཅ་ལག་སྣ་ཚོགས་སི་ཐོག་ན་ཡིན་འགྲོ། ཅིའི་ཐོག་ན་ཡིན་ནང་མ་མང་པོ་ཅ་ལག་མེད་ནང་ཡོད་མཁན་པོ་ཁེ་ན་མ་གཟབ་གཟབ་ཅོས་སེ་མ་བརྟན་པོ་མ་རྒྱལ་ལ། དེ་ནས་མ་ན་བོ་ར་མཛད་མཁན། དེ་ནས་དམག་མི་ཁེ་ན་ཁོང་ཁེ་ན་མ་ཆེན་མོ་མེད་ན་ཡང་ན་དམག་མི་ཆུང་ཆུང་གི་ཡ། དེ་ནས་ཁོང་ང་ཁེ་ན་མ་གཅེས་པ་ན་མཉམ་པོ་བོར་ཆ། དེ་ནས་ཁོང་ང་ཁེ་ན་ང་ཏང་སྦྱོང་བརྡར་ཁེ་ན་དམག་བཏང་ཆ་སི་མ་མང་པོ་སལ་མཁན། དེ་ནས་དེ་ནང་རྒྱལ་པོ་ཁོ་རང་ཁེ་ན་མ་རུ་དྲན་དཔའ་བོ་བྲག་ལྟར་ཟེར་རེ་ང་ཏང་པ་སྟོབས་ཅན་ཤུགས་ཅན་སྙིང་སྟོབས་ཅན་ནང་དེ་ནས་མ་དཔའ་བོ་ཡོད་ཀྱག་དམག་ཡིན་ན་ཁེ་ན་དམག་གོ་བ་ཁེ་ན་རྒྱལ་པོ་ཁོ་རང་སྐྱོད་པ་སང་ན་རྒྱལ་པོ་ཁེ་ན་མ་དྲག་པོ་སྐྱོད་པ་དེ་ཁོང་གཡོག་ན་ཡོད་མཁན་ནི་དེ་ནས་ཙམ་གྱི་དམག་མི་ཡོད་དེ་ཚང་མ་ཁེ་ན་རང་སྲོག་འབེན་ལ་བཙུགས་སེ་ཁེ་ན་རྒྱལ་པོའི་རྒྱབ་ན་ཁེ་ན་དམག་ཡིན་ན་ཁག་མེད་ནས་ཀྱག་དེ་ནས་ཁོང་ཁེ་ན་དེ་རིང་ཚག་པ་ཙམ་ཅིག་དམག་སོང་། དེ་ན་མ་ན་ཕམ་ཁ་ནི་ཁེ་ན་མ་ན་སྤེ་ར་ཁེ་ན་དེ་རིང་ཚག་པ་མ་ན་ཐོར་ལོ་སོར་ལོ་མ་ན་མེད་ཀྱག་ཁེ་ན། མ་ཚད་པའི་ཁེ་ན་དེ་ནས་འབངས་འཁོར་གཡོག་ཚང་མ་ཁེ་ན་རྒྱལ་པོ་ཁེ་ན་དེ་ནས་ཆོས་ནང་བཞིན་ཀ་མཛད་མཁན་ཆོས་ནང་བཞིན་ཁེ་ན་དབང་མཛད་མཁན་སྐྱོད་པ་སང་ན། དེ་ནས་མ་ན་འབངས་འཁོར་གཡོག་ཚང་མ་ཁེ་ན་རྒྱལ་པོ་མ་དགའ་མོ་ནང་ཐད་པོ་ནང་རྒྱལ་པོ་མ་རིན་ཅན་ནང་དེ་ནས་བཀུར་སྟི་ནང་རྒྱལ་པོའི་ཆེ་བའི་ཕི་ཡ་ཁེ་ན་མི་མང་ཚང་མ་ཅི་ཅོ་དགོས་ནང་ཅོན་ཟེར་རེ། ཡ་རེ་ཁ་ཅིག་གཅིག་སྒྲིལ་ནང་ཁེ་ན་མ་ཕུན་སུམ་ཚོགས་པའི་ཡུལ་ཆུང་ཅིག་ག་དབང་བསྐུར་མཁན་ནི་རྒྱལ་པོ་ཡོད་ཀྱག་ད་དེ་ན་རྒྱལ་པོ་ཁེ་ན་ནམ་སུ་བ་ཞལ་ལྟ་ས་ནང་དེ་ནས་ང་ཏང་ཁེ་ན་ཡུལ་ཅིག་ཡིན་འགྲོ། ཡང་ང་ཏང་ནང་ཅིག་ཁང་པ་ཡིན་འགྲོ་ཁྱིམ་ཅིག་ཡིན་འགྲོ་ག་རེ་ཡིན་ནང་དེ་སྤྱི་ཚོགས་སྤི་ན་ཁེ་ན་རང་རང་རང་ཡི་འོ་རི་འོས་བབ་ནང་བཞིན་རང་རང་རང་ཡི་ཁྱུད་རྩལ་ནང་བཞིན་ཁེ་ན་སུ་མཐོན་པོ་ཨ་སུ་དམའ་མོ་རི་ཨ་སུ་གཡོག་རི་ཨ་ང་ཏང་སྤྱི་ཚོགས་སི་ན་མི་ཚང་མ་ཡོད་དོན། ཡིན་ནང་མཁར་རི་རྒྱལ་པོ་ང་རང་ན་བཏང་མཁན་ཅིག་དེ་ནས་ང་ཏི་ཁེ་ན་ངའི་རྟ་རེ་ན་ངའི་རྟ་རྩོ་བ་བཏང་མཁན་ནི་ཁེ་ན་རྟ་རྫི་ཚག་པའང་རང་རང་ན་སི་ཀ་རང་རང་སོ་སོའི་ཧེ་ས་བ་མ་ཁག་ཅན་ཡིན་ནོག་མ་མི་རེ་ན་རེ་རེ་མ་ཁག་ཅན་ཡིན་ནོག་ཚང་མ་རང་རང་ཡི་ལས་པོ་རང་རང་ཡི་ཁྱུད་ནང་བཞིན། དེ་ནས་མ་བརྩོན་འགྲུས་ནང་མཉམ་པོ་མ་ཨེ་ལོ་མེད་པ་མ་ཚ་ན་ནང་མཉམ་པོ་ཅོ་དགོས་ཤེས་པོ་ཁེ་ན་མ་ཁག་ཅན་ཡིན་ནོག་མོ་ལེ། ནམ་ཡིན་ན་ཁོང་ཁེ་ན་ཞལ་ལྟ་ས་ལེ་ཀ་ས་ལེ། སྐྱོད་པ་ཞག་ཤིག་ཞག་ན་ཁེ་ན་དེ་འོང་ཞིག་ན་རྒྱལ་པོ་ཨ་ཁེ་ན་ཁ་པར་ཚོར་ཀྱག་ངེ་ན་ཕོ་ཉ་རེ་གནས་ཚུལ་སལ་ཀྱག་རྒྱལ་པོ་མཁྱེན། ང་ཏི་ཤར་ཕྱོགས་སི་ཁྱིམ་མཚེས་པ་རྒྱལ་པོ་ནི་མ་ན་མང་པོ་ཁེ་ན་དམག་མི་སྤུངས་འདུག་ལོ། མ་ན་དམག་ཤ་མང་པོ་བཙེམ་མ་མཛད་འདུག་ལོ། ཡ་ཨེ་ནེ་ང་ཏང་མཚོན་ཆ་ལག་ཆ་ཟེར་ཁན་དེ་ཚང་མ་ཁེ་ནང་མ་ན་མང་པོ་ཅོ་བ་མཛད་འདུག་ལོ། ཡ་སྔ་ནེ་མཚོན་ཆ་ལག་ཆ་ཚང་མ་ལ་ཁེ་ནང་དར་ས་ལ་མཛད་འདུག་ལོ། སྐྱོད་པ་སང་ན་ང་ཏི་ཀ་དཔུང་རྒོལ་ཅོ་ཅེས་ད་མེད་ན་ཧེ་ཟེར་རེ་ཁ་པར་ཚོར་པ་སང་ན། དེ་ནེ་རྒྱལ་པོ་མང་ང་ཁེ་ནང་ཁ་པར་སྤྲིན་དེ་ཚང་མ་ལ་མི་མང་པོ་ཤར་ལྷོ་ནུབ་བྱང་ཚང་མ་མི་མང་པོ་ཕུད། ཁ་པར་ཁྱོངས་པ་བདེན་པའི་ཏན་ཏན་ལ་ཁེ་ནང་མགྱོགས་པ་སང་མགྱོགས་པ་ཁོང་གི་ཁྱིམ་མཚེས་པ་རྒྱལ་ཁབ་མོ་ཆེན་མོའི་རྒྱལ་པོ་མ་ག་ཁེ་ནང་དམག་མི་ཡང་མ་མང་པོ་ཡོད་ཁན། ནོར་ཅ་ལག་ཡང་མ་མང་པོ་ཡོད་ཁན། རྒྱུ་ནོར་ཡང་མང་པོ་ཡོད་ཁན། དམག་ཆ་སང་མ་མང་པོ་ཡོད་ཁན། རྒྱལ་པོ་མ་སྟོབས་ཅན་ཞིག་ཁེ་ནང་དེ་ནེ་ཁོང་རྒྱལ་ཁ་ཡི་ཀ་ཁེ་ནང་དཔུང་རྒོལ་ཅོ་ཅེས་ལ་གྲ་སྒྲིག་ཅོ་རུག་ཟེར་རེ་ཏན་ཏན་སོང་པ། དེ་ནེ་རྒྱལ་པོ་བཀའ་སལ་ཀྱག། ད་ང་ཏང་ཁེ་ནང་ཁོང་ནམ་ང་ཏི་ཀ་དཔུང་རྒོལ་ཅོ་ཅོ་སྲུང་སེ་འདུག་ན་ང་ཏང་ཕམ་ཐག་ཆོད་དེ་ནོག། དེ་ཕི་ཁོས་དཔུང་རྒོལ་ཅོ་བ་སང་སྔན་ལ་ཁེ་ནང་ང་ཏང་ཁོའི་ཀ་དཔུང་རྒོལ་ཅོ་དགོས་སོང་། དེ་ཕི་ཡང་ཞག་མ་གཉིས་སི་སྟིང་ནེ་ཁེ་ནང་ང་ཏང་ཁོང་གི་ཀ་དམག་ཁྱེར་ཡིན། སྔན་ལ་ཁོ་མི་ཁོ་སང་སྔན་ལ་ང་ཏང་དམག་ཁྱེར་ཡིན། ང་ཏང་ང་ཏི་ཁ་ལ་ལེ་ང་ཏི་རྒྱལ་ཁ་ན་ལེབ་ལེ་བ། དེ་ཕི་ཚང་མ་རང་རང་སོ་སོའི་ཁེ་ནང་ཅི་འགན་ཡོད། ཅི་རང་རང་སོ་སོའི་ཁེ་ནང་ལས་ཡོད། དེ་བོ་མ་རྒྱལ་ལ་ཅོས་སེ་ཁེ་ནང་དམག་སྐུད་ཅེས་སི་གྲ་སྒྲིག་ཅོས་མེ་ལེ་བཀའ་གསུངས་པ་སང་རང་རང་སོ་སོ་ཅི་ཡ་ཅི་ལས་སོ་སོ་ཅི་ལས་ནེ་ཁེ་ཡོད་ཁན་ཚང་མ་སྙིང་བཏང་སེ་མ་ཁག་ཅན་ཅོས་སེ་ཁེ་ནང་རང་རང་རང་ལས་ཅོས་ཀྱག་མེ་ལེ། ད་དམག་དེ་དམག་མི་ཚང་མ་ཁེ་ནང་རང་རང་སོ་སོའི་ར་ཡི་ནང་ཏུ་བག་ནང་དེ་ཚང་མ་ལ་དར་སལ་ཀྱག། མདའ་གཞུ་ཚང་མ་གྲ་སྒྲིག་མཛད་ཀྱག། དེ་ན་གཙོ་བོ་ཁེ་ནང་ང་ཏང་ཕྱག་མཛོད་གུན་ནི་ཁེ་ནང་དམག་ཟན་དམག་ཆུ་དེ་ཚང་མ་ཁེ་ནང་མ་རྒྱལ་ལ་ཅོས་སེ་གྲ་སྒྲིག་ཅོས་ཀྱག། ཡ་དེ་ན་ཙོགས་ལ་འབངས་འཁོར་གཡོག་ཚང་མ་ཁེ་ནང་ཅི་ཞབས་ཕྱི་ཞུ་དགོས་ཤ་འདུག། ལམ་ཅོ་དགོས་ཤ་འདུག་ག། ཡ་ཅི་ཅོ་དགོས་ཤ་འདུག་ག། ཕེ་ཐག་སེ་བཏང་དགོས་ཤ་འདུག་ག། དམག་ཟན་ལ་ཡ་ཅི་ཅོ་དགོས་ཤ་འདུག། རང་རང་སོ་སོའི་ཁེ་ནང་ཐིག་ཁོང་རྒྱུས་ཡོད་ཀྱག། ཅི་མཛད་ཀྱག་སུའི་ཁག་ཅི། ཡ་དེ་ན་ཙོགས་ལ་ཁེ་ནང་དཔེར་ན་མ་ན་རྟ་རྫི་ཡིན་ན་རྟ་རྫི་སང་ཁེ་ནང་རྟ་ཚང་མ་ཤ་ཆད་པུ་གུ་ཐོ་ར་ལ་དམག་ག་ཁེ་ཆ་ཟིག་རྟ་ཚང་མ་ལ་ཁེ་ནང་དེ་ནེ་མར་ཁོང་ང་ཁེ་ནང་རྩྭ་ཆུ་འཛོམས་བཅུག་སེ་དེ་ནེ་དེ་ན་ད་སྒ་ནང་ད་འོབ་ཆེན་ནང་ད་ཧྲབ་ནང་ད་དེ་རིགས་སེ་གང་གང་མ་ཁེ་ནང་འགྲིག་འདུག་ག་མི་འདུག་ལྟ་སེ་ཏན་ཏན་གྲ་སྒྲིག་ཅོས་ཀྱག་ཡིན་ན་ལེ། དེ་ན་ཙོགས་ལ་འོ་དེ་རྟ་རྫི་ཡོད་པ་སང་ན་ད་ཚང་མ་འགྲིག་གྲ་སྒྲིག་ཅོས་སེ་ཞག་མ་གཉིས་སི་ནང་དེ་ནེ་རྒྱལ་པོ་ཁེ་ནང་ད་ང་ཏང་ཚང་མ་ཁེ་ནང་དམག་ག་ཆ་ཆ་ལ་ད་གྲ་སྒྲིག་སོང་ང་ཚང་མ་ཆ་ཆོག་ཆོག་ཡིན་ན་ཟེར་པ་ཅིག་ཡིན་ལེ་ཟེར་ཀྱག་ཡིན་ན་ཚང་མ། ཟེར་པ་སང་ན་རྒྱལ་པོ་དམག་ག་སོང་། ད་རེས་ང་ཟེར་ཁན་ནང་ཡིན་ལ་རྒྱལ་པོ་ཁོ་རང་ཁེ་ནང་དམག་ས་ཆ་ལ་མ་དྲག་པོ་ཀྱག། ཁོང་མ་ཧྲན་ཏེ་ཁེ་ནང་དཔའ་བོ་ཡོད་ཀྱག། མ་ན་འཇིགས་ས་མེད་ཀྱག། དམག་ག་ནམ་སྐྱོད་ནང་ཁོང་རང་ཁེ་ནང་སྔན་ལ་སྐྱོད་དེ་ཀྱག། ཁོང་རྒྱབ་ན་ཁེ་ནང་ཁོང་དམག་མི་ཚང་མ་ར་དེ་ཀྱག་ཡིན་ན་ནི། དག་ས་ང་ཏང་དེ་ཆང་ལུང་ངུན་ན་ཡོང་འདུག་པ་ལ། ཆང་ལུང་ངུན་ན་ང་ཏང་བག་སྟོན་ནི་ལུང་ངུན་ན་ནམ་ལངས་ལ་ལུས་ས་ལ། སྟག་དཔའ་བོ་དམག་ལ་འགྲོ་ཙ་ན་འགྲོ་ལུགས་རྣམ་པ་གསུམ་པོ་ཤོད། སྨན་ཚར་མོ་བག་མར་འགྲོ་ཙ་ན་འགྲོ་ལུགས་རྣམ་པ་གསུམ་པོ་ཤོད། བན་བཙུན་པ་ཆོས་ལ་འགྲོ་ཙ་ན་འགྲོ་ལུགས་རྣམ་པ་གསུམ་པོ་ཤོད། ཅིག་ཅིག་པོ་བྲིས་ཡ་ལོག་པ་ང་ཏང་། ཕི་ཉོས་བྲིས་ནང་ནང་མོ་ནང་ནང་ཉོས་བྲིས་ནང་ཨི་བྲིས་པ་ཏང་ལོ་ཡང་ན་སྟག་དཔའ་བོ་དམག་ལ་འགྲོ་ཙ་ན་འགྲོ་ལུགས་རྣམ་པ་གསུམ་པོ་ཤོད་ཟེར་ན་མི་དཔའ་བོ་སྟག་ཙོགས་སེ་དཔའ་བོ་དམག་ག་སྐྱོད་དགོས་ན་དམག་ག་བིང་ཙ་ན་དེ་འགྲོ་ལུགས་དེ་དམག་ག་ཆ་ཆ་སེ་རྣམ་པ་གསུམ་ཤོད། ཁག་ཅན་སྤེ་ར་གསུམ་ཅི་ནོག། དོ་ལ་ལན་པོ་ཡོང་འདུག་ཡང་དེ་སྟག་དཔའ་བོ་དམག་ལ་འགྲོ་ཙ་ན་འགྲོ་ལུགས་རྣམ་པ་གསུམ་པོ་དེ། རུ་འདྲེན་དཔའ་བོ་བྲག་ལྟར་དགོས། འཇིགས་མེད་མཁན། འཚབ་མ་འཚབ་མཁན། སྙིང་སྟོབས་ཅན། སྙིང་ཤུགས་ཅན། དཔའ་བོ། སེམས་པ་ཁེ་ན་བྲག་ཙོགས་ཡོད་མཁན་དགོས་ཟེར་ཡིན་ན། མཚོན་བཟང་པོ་ནམ་མཁའི་གློག་ལྟར་དགོས། ཁོང་གི་ཕྱག་ནམ་མཁའི་མཚོན་རལ་གྲི། དེ་ཙམ་དྲག་པོ་ཡོང་དགོས། རལ་གྲི་ཁེ་ན་ཤུབས་སི་ན་ཕིང་ཚེ་ན་ནམ་ན་ཁེ་ན་གློག་འབར་ར་ཙོགས་ལ་ཁེ་ན་ལྷག་པ་ཆ་ཡིན་ན་ནི་ཁོ་ནང་དགྲ་བོ་ཁེ་ན་ཁོང་རལ་གྲི་ཕིང་ཚེ་རལ་གྲི་འོད་ཁུ་རི་ཀ་ན་ཁེ་ན་འདྲོག་ཤ། རྟ་བཟང་པོ་ནམ་མཁའི་བྱ་ལྟར་དགོས། དེ་ནི་རྟ་ག་ཟུག་ཞིག་དགོས་སོག་ཟེར་ན་རྟ་ཁེ་ན་ནམ་མཁའི་བྱ་ནམ་མཁའ་བྱ་འུར་ར་ནོག་པ་སེ་ཀ་ན་མ་རུ་འོ་ཙོགས་སེ་འུར་ར་ཉན་མཁན་ནི་རྟ་དགོས། དེ་གསུམ་ཀ་ཀ་འཛོམས་ན་དམག་ཡིན་ན་ཁེ་ན་ཐག་ཆོད་དེ་རྒྱལ་ཐོབ་ཡིན་ཟེར། འོ་དེ་བག་སྟོན་ནི་ལྷུང་ནས་ཡོང་། འོ་དེ་ན་ཙོགས་ཤིག་རྒྱལ་པོ་ང་ཡི་དུས་ཡོད་ནམ་ཡི་རུང་བ་ཟུག་བཅོས་ན། ཁོང་ཁེ་ན་ཁོང་ལྷོ་ཁེ་ན་བྲག་ཙོགས་ཡོད་ཀྱག། མཚོན་བཟང་པོ་ཁེ་ནམ་མཁའི་གློག་ལྟར་ཡོད་ཀྱག། རྟ་བཟང་པོ་ཀྱག་ཁོང་ཆིབས་པོ་ནམ་མཁའི་བྱ་ལྟར། དེ་གསུམ་ཀ་འཛོམས་ཤོད་མཁན་རྒྱལ་པོ། ཡོད་པ་ཙ་ན་དམག་ག་བིང་ཀྱག་ཡིན་ན་ནི། དམག་ག་བིང་པ་སང་ན་ཁོ་དུས་རྒྱུན་ཙོགས་ལ་ཁེ་ན་རྒྱལ་པོ་ཁོ་རང་དམག་དཔོན་ལ་བཞེངས། དམག་པོ་ཁོ་རང་རྒྱལ་པོ་ཁོ་རང་སྐྱོད། དེ་ནས་རྒྱལ་པོ་ཟིལ་ཅན་ནང་བརྟན་བཞུགས་སེ་ཀྱག། རྟ་ཆིབས་སེ་ར་ཡི་བསྣམས་སེ། དེ་ནས་ཁེས་པ་དེ་ནས་དེར་རྒྱབ་ན་ཁོང་དམག་མི་ཚང་མ་ཁེ་ན་པད་ཁོ་རང་མ་ན་རང་སྲོག་ཆ་ནང་ཆ། ལེ་ཀིན་དམག་ཡིན་ན་ཁེ་ནང་ཤོར་ཤ་ནང་འཇིགས་ཤ་ནང་དེ་ཟུག་མ་ན་ཁོ་རང་རེ་བ་མེད་ཀྱག་མ་ན། ཅི་ཟེར་ན་རྒྱལ་པོ་ཁོ་རང་ཨི་ཟུག་ཞིག་ཡོད་ཀྱག། ག་ངོ་ནི་ཐི་དེ་ཁེ་ར་ཅིག་རྒྱལ་པོ་ཨ་ལྟ་སེ་དམག་མི་ཚང་མ་ཁེ་ནང་པད་བློ་སྟོབས་སྐྱེད་ཀྱག་མི་ན་ར་ཟེར་ཀྱག། འོ་དེ་ན་ཕི་ཡ་ཁོང་དམག་མི་ཆུང་ངུན་ཅིག་ཡོད་ན། བུད་ཀ་ནི་དུས་ནམ་དམག་ཆ་ན་ཁོང་ཁེ་ན་དམག་ཡིན་ན་ཁྲང་སེ། འདི་ལ་ནང་ཁེ་ནང་པད་དམག་མི་ཚང་མ་ཁེ་ནང་མ་ཧྲན་ཏེ་ཤུགས་ནང་ངར་ནང་ལྷ་རྒྱལ་ནང་མཉམ་པོ་ཁེ་ནང་རྒྱལ་པོའི་རྒྱབ་ན་དམག་ག་སྐྱོད་པ་ཚང་མ། ཡ་ཨ་ན་ཁེ་ན་ཨ་རྒྱལ་པོ་སང་ཁེ་ན་དམག་ཁྱོངས་པ་ཚང་མ་པད། རྒྱལ་པོ་ཁོང་ག་རྒྱལ་པོའི་ཀ་ཁོང་དཔུང་གོ་ཅོ་ཅན་དེ་བང་ཁེ་ནང་བིང་ཚར་ཡོད་ཀྱག་ཁེ་ན་དམག་པད་མི་མ་མང་པོ་ཡོད་ཀྱག། དམག་མི་ནང་ད་གླང་པོ་ཆེ་ནང་ཕ་ལན་པི་ཏན་ཁོ་ཉ་ས་ཉོ་སེ་མ་ན་མང་པོ་ཡོད་ཀྱག། འི་ཕྱོགས་ལ་ཁེ་ན་རྟ་ཆིབས་མཁན་རྐྱང་ན་མི་དཔའ་བོ་རྐྱང་དམག་མི་ཆུང་ཆུང་གི་མ་ན་མེད་པ་སོང་། དེ་ནས་རྒྱལ་པོ་སྐྱོད་དེ་ཁེ་རང་མ་ན་མེ་སྔོ་སྐ་ནོག་མ་ན། ཁོ་རང་མེ་སྔོ་སྐ་མ་ན། དོ་རང་མཉམ་པོ་མཉམ་པོ་རྒྱལ་པོ་ནང་མཉམ་པོ་ཁོང་རྒྱབ་ན་ཀ་ནས་དམག་མི་ཚང་མ་པད་ཁོ་རང་མ་ན་དཀྲོག་ཤ་མ་ན་དཔའ་བོ་ནང་སྐྱོག་ཤ་རྩལ་ཅན་ནང་ད་རེས་ང་ཟེར་ཁོང་ཏུར་རྒྱུན་སྦྱོང་བརྡར་ས་ནས་བཞུགས་མཁན་ཡོད་པ་སང་ན་མ་ན་གོ་མ་གོ་མ་མ་ན་ཁོ་རང་ཅུ་ལི་ཉུང་མ་འདི་གོ་བི་ཉུང་མ་བཏུ་བ་ཙོགས་པ་སྐྱག་ཉེ་ན་ལེ་ཨང་སེ་དམག་མི་ཚང་མ་པན་ཅིག་ན་ཉི་མ་ཕེད་ཆེན་ཆེན་ནི་དམག་ཏན་ཏན་ཙེ་རྒྱལ་པོ་ཅི་སོང་ཉེ་ན་ལེ། ག་ཟུག་ག་ཁེ་ན་སྔར་ལ་པད་གོ་གོ་བ་བཞུགས་སེ་དེ་ཟུག་ག་མ་བཞུགས་ས། རྒྱབ་པ་རྒྱབ་པ་རྒྱབ་པ་ལུས་ཀྱང་ཉེ་ན་ལེ། ལུས་པ་ཚང་མ་དམག་མི་ཚང་མ་ཁེ་ན་ཨ་ན་དེ་ངོ་ལ་ན་ནས་ཡོང་པ་ད་དམག་མི་ཚང་མ་པད་ཁོ་རང་མ་ན་མགོ་ཅོན་ནི་ཏིང་དམག་ཏན་འདུག་པ་སོང་། ཨིན་ནང་ཨི་རྒྱལ་པོའི་དམག་མི་ཚང་མ་བ་དེ་རིང་ཅི་སོང་རྒྱལ་པོ་འཇིགས་སེ་ད་མེད་ན་མ་ན། དེ་ཟུག་ཞིག་མ་ན་དེ་རིང་ཚག་པ་ཆ་མ་སོང་མ་ན། དེ་རིང་རྒྱལ་པོ་ཁེ་ན་གོ་བ་མ་བཞུགས་ས་ཁེ་ན་ད་པིར་རྒྱབ་པ་ལུས་སེ་འདུག་ཟེར་རེ། ཨིན་ན་དམག་ཏན་ནི་རྒྱབ་པ་རྒྱལ་པོ་བ་སྟེ་ཀྱང་ཡང་རེ། དམག་ཏན་ཏན་རྒྱལ་པོ་ག་ན་བཞུགས་འདུག་རྒྱབ་པ་ཅི་ཡ་སོང་སོང་རྒྱབ་པ་རྒྱལ་པོ་བ་སྟེ། རྒྱལ་པོ་ཁེ་ན་རྒྱབ་པ་སོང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 ་ལ། མ་ཅིག་ན་མ་ན་ཁོ་རང་རྒྱལ་པོ་ཁོ་རང་མཐོང་མ་མཐོང་རྒྱབ་མ་ན་དམག་མི་ཚང་མ། མཐོང་པ་རྒྱལ་པོ་བ་ཅི་སོང་ཟེར་རེ་པད་ཚེར་ཁ་ནང་རྒྱལ་པོའི་ཨ་ཟུག་ན་སོང་ཟེར་ན་བསམ་པའི་ན་སོང་ཟེར་ན། ཁོང་གི་དམག་བཏང་ཆ་སི་ཨ་ཟུག་པོ་ཁོ་རང་མ་ན་ཁེ་ན། ཁོང་གི་སྟོབས་ཤུགས་ནང་སྙིང་ཤུགས་སི་ཀ་ཁེ་ན་མ་ཧྲན་ཏེ་ཁྱད་སླེབས་ཀྱང་ཉེ་ན། དེ་པ་ཚང་རྒྱལ་པོ་བ་ཅི་སོང་སོང་ཟེར་ཚེར་ཁའི་ན་བན་ཅི་ལ་ཏག་པ་རྒྱལ་པོ་ནི་མ་ན་པད་མཐོང་མ་མཐོང་པ་སང་ན། ཡ་ད་འདི་རྒྱལ་པོ་ཁེ་ན་པད། མ་ན་ཁོ་རང་ང་དང་ཚང་མ་འདི་དམག་རེ་ཁྲོ་བ་ཕངས་སེ་ནང་། ཤོར་རེ་ད་མེ་ནང་ཧེ་བསམ་པ་ནི། དེ་ནས་དམག་མི་ཚང་མ་པད་ཁོང་རབ་ལ་བབས་ཀྱག། དེ་ནས་སྙིང་སྟོབས་སྙིང་ཤུགས་ཆག་ཀྱག། དེ་ནས་མ་མང་པོ་བསད་ཀྱག། དེ་ནས་མ་མང་པོ་དེ་ནས་དེ་ག་ན་ཁེ་ན་ཤོར་ཀྱག་ཉེ་ན་མ་ན་པད། ཤོར་པ་སྟིང་ན་རྒྱལ་པོ་ཁེ་ན་མཁར་ལ་ལོག་སེ་སླེབས་ཀྱག། ཡ་དེ་དམག་པོ་ཁེ་ན་མ་ཧྲན་ཏེ་མ་ན། གོ་མ་རང་ཁེ་ན་དེ་ཁོང་དམག་མི་ནང་རྒྱལ་པོ་ནང་དེ་ཚང་མ་ཁེ་ན་ཕམ་སེ་ཀྱག། ཕམ་ཀྱག། ཅི་ཕམ་ཀྱག་ན་རྒྱལ་པོ་ཁེ་ན་མདུན་ལ་མ་རག། རྒྱལ་པོ་རྒྱབ་པ་བཞུགས། ཡ་བན་ཅིག་ན་རྒྱལ་པོ་ཁེ་ན་མ་མཐོང་མ་མཐོང་པ་ས་ན་དམག་མི་ཙམ་ཅིག་དཔའ་བོ་ཙམ་ཅིག་ཁྱོ་ག་ཡོད་ནང་། རྒྱལ་པོ་ཁོ་རང་འགོ་འཛིན་མཛད་པ་ཁོ་རང་ཁེ་ན་སྟོར་བ་སང་ན། དེ་ནས་ཁོང་ཤུགས་ནང་ངར་ནང་མང་ཆ་ཁེ་ན་སྙིང་ཤུགས་ནང་སྙིང་སྟོབས། དེ་ཡོད་ཁ་ཁེ་ན་ཆག་ཆག་པ་སང་ན་ཁོང་ར་ར་མེན་པ་སང་ན་ཕམ་ཀྱག་མ་ཧྲན་ཏེ་ཕམ་ཀྱག། ད་སྟིང་ན་ཁེ་ན་ང་ཏང་ད་ང་ཏི་སི་པ་འོ་ནི་ཟེར་ན་ཌི་བྲི་ཕིང་ཅོ་ཟེར་ཏེ་ཞུ་ཅན་པ། མཁར་ལ་སླེབས་ཏེ་དེ་ནས་དེ་ཐོ་ར་ནང་ཞིག་ཕམ་སེ་སྟིང་ན། དེ་ནས་ད་ཅི་སོང་ཀྱག་ཅི་སོང་ག་སོང་ཟེར་ཏེ་ང་ཏང་བརྟག་དཔྱད་ཅོས་པ་སང་ན་ང་ཏང་ཅི་ཡ་ཕམ། འདི་ལ་ང་ཏང་སྔ་ན་སང་མེད་ཀ་ནས་ཁེ་ན་གྲ་སྒྲིག་ཡོད་པིན། སྔ་ན་སང་མེད་ཀ་ནས་མཚོན་ང་ཏི་ལ་ཁེ་ན་བཟང་པོ་ཡོད་པིན། སྔ་ན་སང་མེད་ཀ་ནས་ཁེ་ན་ངར་ཤུགས་ཤ་ནས་ཁེ་ན་ང་ཏང་དམག་མི་ཡོད་པིན། སྔ་ན་ནམ་མང་མ་བཏང་ཀ་ནས་སྦྱོང་བརྡར་བཏང་སེ། དམག་མི་ཚང་མ་གཅིག་ག་སང་གཅིག་དཔའ་བོ་གཅིག་ག་སང་གཅིག་དྲག་ག་གཅིག་ག་སང་གཅིག་རྩལ་ཅན་ཡོད་པིན། དོ་ཡོད་དེ་ནི་སང་ཁེ་ན་ཨི་དམག་པོ་ཁེ་ན་ཅི་ཡ་ཕམ། ཇ་ལྟ་ས་ས་ན་རྒྱལ་པོ་མུར་ཀྱག། ཁྱེད་ཅག་ན་བསམ་ཚུལ་པོ་ང་ཁེ་ན་ཁྱེད་ཅག་ན་ཕངས་སེ་ཁེ་ན་དམག་ན་ཤོར་ཟེར། ང་མ་ན་ཤོར་ཆ་མེད་མུར་ཀྱག། ང་རྒྱབ་པ་ལུས་ཤ་སི་རྒྱུ་མཚན་པོ་ཅི་སོང་ཟེར་ན་ངས་རྟ་མ་འགྲུལ་ཟེར་ཀྱག་ངས་ན། ངས་རྟ་མ་ལ་མ་འགྲུལ་ཟེར་ན། རྟ་མ་ལ་ལས་མ་བཏང་མ། ཅི་ཡ་མ་བཏང་ཟེར་པ་རྟ་ཁྱེད་ན་མ་ན་ཞ་བོར་ཚེ་སེ་མ་ན་མ་ཡན་ཟེར། ད་བན་ཅིག་ན་ཞ་བོར་ཚེ། དེ་སྟིང་ན་མ་ན་བན་ཅིག་ན་ཁོ་སེ་ཀ་སྡུག་ཅག་སི་ད་སོང་ཁོ་བརྩོན་འགྲུས་བྱུང་། དེ་ཕི་ཡ་ཁྱེད་ན་ངས་རྟའི་ནང་ཁྱེད་ན་རྟའི་ལད་ཆག་རྟའི་ངར་ཆག་རྟའི་ཤུགས་ཆག་རྟ་རྒྱལ་ལ་མེད་པ་སང་ན་ང་མདུན་ན་མ་ཆ་ཁྱེད་ན་ང་རྒྱབ་བ་ལུས། ཡོད་པ་སང་ན་ད་རྟའི་སྐྱོན་ཡོང་སྐྱག་ངེ་རང་དེ་ན་རྒྱལ་པོ་ཁྱེད་ན་རྒྱལ་པོ་རྒྱ་ན་དཔའ་བོ་ཀྱག་ཅི་ཚང་མ་ཀྱག་རྒྱུ་ཅན་ཡོད་ཀྱག་རྩ་ཅན་ཡོད་ཀྱག་རྟ་སྐོ་རྒྱལ་ལ་ཅོ་ཚེ་རྒྱལ་པོ་ན་མཉམ་པོ་མ་ཚང་པ་སང་ན་རྒྱལ་པོ་རྒྱབ་བ་ལུས། ད་དེ་དང་སྐྱང་ཉེ་ནི་རྟ་ལ་ཅི་སོང་ཀྱག་ཅི་རྟ་ཁྱེད་ན་ཆུ་མ་བཏུང་བ་ཡོད་ཀྱག་རྟ་ཁྱེད་ན་ཆག་མ་འདྲོངས་ས་ཡོད་ཀྱག་རྟ་ཁྱེད་ན་རྩྭ་མ་འདྲོངས་ས་ཡོད་ཀྱག་རྟ་ཁྱེད་ན་ཟུར་མོ་ཡོད་ཀྱག་ཅི་སོང་ཀྱག་རྟ་ཟེར་པ་སང་རྟ་ཁྱེད་ན་ཞ་བོར་ཚེར་ཀྱག་ཁོའི་ལག་པ་ཁྱེད་ན་ཡས་པ་ཡ་ཡོ་མ་ཅིག་ཅི་ཡིན་ན་ཁྱེད་ན་མ་ཧྲན་ཏེ་ཁྱེད་ན་སྐྱོན་སོང་སེ་ཞ་བོར་ཚེར་སེ་འགྲུལ་ལ་མ་ཡན་ཀྱག་སོང་པ་རྟ་ཞ་བོ་ཅི་ཡ་ཚེ་སྐྱག་ཟེར་ན། དོ་ར་བརྟག་དཔྱད་བཅོས་པ་སང་ན། དམག་ག་ཆར་གོ་འདུག་ཇག་མ་གཉིས་སི་ན་གྲ་སྒྲིག་བཅོས་ཟེར་པ་རང་རང་སོ་སོ་ཁག་ནང་བཞིན་ལས་འདྲ་འདྲ་བཅོས་སྐྱག་མ་ན། འོ་དེ་ན་ཁྱེད་ན་དེ་རྟ་རྨིག་པ་དང་ཀ་ནས་མིག་ཡོད་ཀྱག་ད་མ་ཆུང་ནི་ནོག་པ་མ་ན། རྒྱ་ནག་བཟོ་ཁོའི་ལས་སྣེ་ཧེ་ས་བ་ལྟ་ན། ཁྱེད་ན་མ་ན་ཁོ་ཁྱེད་ན་མ་ཆུང་ཅིག་ནོག་ཁོའི་ལས་པོ་ཁྱེད་ན་རྒྱ་པའི་རྟ་ཚང་མ་རྨིག་པ་དང་ཀ་ནས་ཀྱག་རྨིག་པ་ཟེར་ན་དང་དེ་རིང་ཡང་ནོ་ནོ་ཁྱོག་ཐོང་ཆུང་ཚང་མ་ཤེས་ཟེར་ན་མེད། རྨིག་པ་ཟེར་ན་ནལ་ཟེར་ཡང་དེ་རྟའི་རྐང་པའི་ནང་ཁྱེད་ན་ནལ་བཏང་ཟེར་ཟུ་བ། ཧོར་ཤུ་ཟེར་ཅ་མེད་ན་ང་ཏང་དེ། དེ་ན་ཟེ་རོ་ཡམ་དོ་གཉིས་ཀའི་ཀ་ཟེ་རོ་གསུམ་གསུམ་ཟུག་རེ་ཡོང་བ་མེད་ད། ང་བསམ་ན་ཟེ་རོ་བཞི་བཞི་ཡོང་བ་ཀྱག་འོ་དེ་ཟེ་རོ་བཏང་སེ་རྟའི་ར་བའི་ཀ་ཁྱེད་ན་རྨིག་པ་བཏང་རོགས། འོ་དེ་རྨིག་པ་བཏང་ཀ་ནས་མི་ཁྱེད་ན་ད་ང་ཏང་དག་ས་ལྟ་ན། བ་ཁྱེད་རང་ཅི་བཅོས་པ་ཟེར་ན་ཁོ་ཅི་རྒྱ་པའི་རྟ་ཡ་ཡིན་ནོག་རྟ་རྨིག་པ་བཏང་ཀ་ནས་ཡིན་ན་ཁོ་ཟེར་ཆ་ནོག་པ། འོ་ཁོ་ཚོ་དེ་ན་རྨིག་པ་བཏང་ཙ་ན་ཁྱེད་ན་རྒྱ་པའི་ཤིག་ཚོ་ལ་རྨིག་པ་བཏང་ཙ། འོ་དེ་ན་ཟེ་རོ་གཅིག་གཅིག་རྨིག་པ་བཏང་ཙ་ན་ཟེ་རོ་གཅིག་གཅིག་རྩ་བིག་ཡོན་ཏན་སོང་སེ་ཁྱེད་ན་མན་ཚེ་ན་སོང་ཀྱག་ཡིན་ན། དེའོ་ཁྱེད་ན་གོ་མ་གོ་མ་ཁྱེད་ན་རྟ་སོང་ཀྱག་མ་སོང་ཀྱག་སྟིང་སྟིང་ན་ཁྱེད་ན་ཉི་མ་ཕེད་ཆེན་ཆེན་ནི་འགྲུལ་ལེ་འགྲུལ་ལེ་འགྲུལ་ལེ་འོ་དེ་ཟེ་རོ་གུ་ལེ་གུ་ལེ་ནང་ཁུག་ན་རྨོགས་པ་སོང་ན། རྟ་ཁྱེད་ན་པུ་ར་ཁོའི་ནང་འོ་ན་ཤ་ཁོ་རང་ར་བའི་ནང་འོ་ན་པོག་པོག་རྨོགས་པ་སོང་ན། ཡ་རྟ་མ་འགྲུལ་རྟ་མ་འགྲུལ་པ་སང་རྒྱལ་པོ་མདུན་ལ་མ་ལུས། རྒྱལ་པོ་མདུན་ལ་མ་ལུས་པར་རྒྱབ་པ་ལུས། རྒྱབ་པ་ལུས་པར་དམག་མི་ཚང་མ་ཁྱེད་ན་རྒྱལ་པོ་ཚ་རྒྱལ་པོ་ལྟ་ཚོར་རྒྱལ་པོ་བན་ཅི་ན་མཐོང་མ་མཐོང་དམག་མི་ཚང་མས་ཕོ་སྟོབས་ཅི་ཚང་མ་ཁྱེད་ན་མེད་མཁན་སོང་། སེམས་ཤུགས་ཆག་དེ་རིང་ཁྱེད་ན་ཕམ། སྐྱོད་པ་ས་རྒྱུག་པི་ཀ་ཨི་ཚང་མ་ཁྱེད་ན་སྡུམ་ཁྱོང་སེ་ནང་ཅི་སོང་སོག་ཅི་ཀ་ན་སྐྱོན་ཡོང་སོག་ཨི་དམག་པོ་ཕམ་ཆ་སི་ཟེར་ན། དམག་མི་ཀམ་ཛོར་སོང་སེ་མེད་ཀྱག་དམག་རྫས་ཉུང་ཙེ་སོང་སེ་མེད་ཀྱག་རྒྱ་པའི་ནང་ཁྱེད་ནང་ཤུགས། ཡ་རྒྱ་པའི་ནང་ཁྱེད་ནང་དམག་རྩལ། རྒྱ་པའི་ནང་ཁྱེད་ནང་སྙིང་སྟོབས་མེད་ད་མ་ཕམ་ཀྱག་རྒྱ་པའི་དམག་མི་ཚང་མའི་ནང་སེམས་ཤུགས་སུང་ཙེ་སོང་སེ་སྙིང་སྟོབས་སུང་ཙེ་སོང་སེ་འཇིགས་སྐང་སོང་སེ་ཡ་སྦྱོང་བརྡར་མེད་ད་མེན་ཀྱག་ཅི་སོང་ཀྱག་ཟེར་ན་རྒྱ་པའི་རྟའི་རྨིག་པ་གཅིག་གཅིག་དེ་རྨིག་པ་བཏང་མཁན་པོ་རྨིག་པ་གཅིག་གཅིག་ན་ཟེ་རོ་100་དེ་ན་ཟེ་རོ་གཅིག་གཅིག་རྒྱལ་ལ་བཅོས་སེ་བདེ་མོ་བཅོས་སེ་མ་བཏང་པ་སང་ན་དེ་རྒྱ་པའི་ཆིབས་སི་རྐང་པ་རྨོགས་པ་རྒྱལ་པོ་རྟ་ཞ་བོ་སོང་པ་རྒྱལ་པོ་ཁྱེད་ན་ཞ་བོ་ནང་ཙོགས་སོང་། རྒྱལ་པོ་ཞ་བོ་ནང་ཙོགས་སོང་པ་དམག་མི་ཚང་མ་ཞ་བོ་ནང་ཙོགས་སོང་། སོང་པ་སང་ན་འོ་དེ་དམག་རྟའི་རྨིག་པ་བཏང་མཁན་ནི་ཁྱེད་ནང་མི་གཅིག་གཅིག་གི་སྐྱོན་ནི་ག་དམག་ཕམ་ཀྱག་འོ་དེ་ན་ཕི་ང་ཏང་ཞུ་བ་ནོག་ང་ཏང་ཡུལ་གཅིག་གི་ནང་ཡིན་འགྲོ། སྤྱི་ཚོགས་སི་ནང་ཡིན་འགྲོ། ང་ཏང་ཁྱེད་ན་གཞུང་གི་ལས་ཁུངས་ཤིག་ནང་ཡིན་འགྲོ། དམག་མི་ཁྱེད་ན་ལས་ཁུངས་སི་ནང་ཡིན་འགྲོ། དམག་སྡེ་ནང་། ང་ཏང་ཁྱེད་ན་སྒེར་རི་ལས་ཤིག་ནང་ཡིན་འགྲོ། གཞུང་གི་ལས་ཤིག་ནང་ཡིན་འགྲོ། རང་གི་ནང་ཁང་པའི་ནང་ཡིན་འགྲོ། ང་ཏང་ཁྱེད་ན་གོ་ས་མཐོ་བ་མཐོ་བ་ཡོད་མཁན་ལ་ཁྱེད་ན་མ་བརྩི་བ་ནང་བཀུར་སྟི་ནང་ཨ་ཟུག་དེ་ནས་དེ་ལས་ཆུང་ཆུང་ཅོ་མཁན་ལ་ཁྱེད་ན་ཁོ་ཆུང་ཙེ་ནོག་པ་ལས་ཆུང་ཙེ་ཁོ་ཅི་ཁོ་ཅོབ་ར་སི་ནོག་ཁོ་ཕ་ལན་ཅི་ནོག་པ་ཁོ་ས་ཕ་ཅོ་མཁན་ཁྱིམ་ས་འདུག་མཁན་ཅི་ནོག་པ་ཁོ་ཁྱེད་ན་ཕ་ཅི་སྐོར་མཁན་ཅི་ནོག་པ་ཁོ་འདུག་ཤི་ནོག་པ་དེ་ང་ཏང་སྣང་མེད་ཅོ་ནོག་མ་ཆུང་ཙེ་ཐེ་ནོག་ཡང་རྒྱ་ནག་ནང་བཞིན་འོ་ཏོག་ཙོགས་སི་མི་ངུན་གང་ཁྱེད་ན་ལས་ཆུང་ངུན་ཁུར་རེ་ཁྱེད་ན་ང་ཏང་ག་རུ་ཆག་ལ་ཟེར། ང་ཏང་ཁོང་ཆུང་ཙེ་ཐེ་པ་སང་ན་ཁོང་སང་ང་ཅི་ཡོད་ངས་ཅི་ལས་ཡོད་ཁོ་ཚོ་པོ་ང་ཅི་ཕ་རག་ཆ་ཆ་ང་ཅོ་ནང་མ་ཅོ་ནང་ ང་ཁོ་ཚོ་ང་ལ་ཞིག་མ་ན་ང་ཅན་ནི་ཅོ་སེ་ཁེ་ནང་ཅི་ཕན་ཐོགས་སོང་། མ་ན་མ་ཆུ་བ་འདུག་སེ་ཅི་གནོད་སྐྱལ་ལུག་དེ་པ་ཁོ་ང་མི་ཆུང་ཚེ་ཡིན། ང་རི་ཧེ་སབ་ཀྱི་ཅོ་སེ་ང་འདུག་ཡིན་མ་རེད་པ། ཡང་དོ་ཉིས་ཀ་ན་ཅིག་ཅིག་པོ་ཁེ་ན་ང་མ་ཁག་ཅན་མེན། ང་ཡི་ཁེ་ན་ཁག་མེད། ང་མི་ཆུང་ཚེ་ཡིན། ང་ཅོ་ནང་མ་ཅོ་ནང་ཅང་ཁྱད་ཐེབས་པ་མ་ནོག། སྤྱི་ཚོགས་སི་ཀ་རྒྱུ་ནོར་དཔལ་འབྱོར་རི་ཀ་ཡ་ཡུལ་རི་ཡར་རྒྱས་ལུགས་སྲོལ་རི་ཀ་དེ་ཚང་མའི་ཀ་ཁྱད་ལྷེ་མ་ནོག་ཟེར་ཆས་པའང་མ་ཆུགས་སེ་ཡིན་ཀྱག། མ་མ་འགྲིག་ག་ཡིན་ཀྱག། དེ་ན་ཙོགས་ལ་ག་འོང་གོ་ས་ཐོན་པའི་ཀ་ཡོད་ཆེན་མའི་ཀ་ཡོད། དེ་འོང་ནི་སང་ང་རང་མ་ཁག་ཅན་ཡིན། ང་མ་ན་ཧུ་ཤར་ང་མ་ན་སེམས་ཤུགས་ཅན་ང་མ་ན་མཁྱེན་རྒྱ་ཟབ་མོ་མ་ན་ང་ང་ཅན་ཆ་ན་མ་ན་འགྲིག་སེ་ནོག། དེ་བུན་མ་ན་མ་ན་བུན་ཡིན་ནོག། ཁོ་ཚོ་ཁོ་ཧྲང་ཡིན་བལ་དེ་ཚོ་ཁེ་ཁེ་ཅི་ཚོ་ཁོ་མི་ཆུང་ངུ་ཅིག་ནོག་པ་ཁོ་ཅི་ཁེ་ཁེ་ཁེ་ཟེར་ཆས་པོ་དེ་ཉིས་ཀ་མ་ན་མ་འགྲིག་ག་ཡིན། དེ་པའི་སྤྱི་ཚོགས་སི་ནང་ཁེ་ན་ཕན་མ་ཐོགས་མཁན་ནང་དེ་ནས་སྤྱི་ཚོགས་སི་ཁེ་ནང་ང་ཏང་ཁེ་ནང་ཁག་མ་ཆེན་མེ་ཁེ་ནང་མི་ཆུང་ངུ་ན་ཡིན་ཀྱག། དེ་སྤྱི་ཚོགས་པའི་ཡར་རྒྱས་གོང་འཕེལ་ལ་ལུས་ཤེས་བཀྲ་ཤིས་ཤེས་རྒྱུ་ལག་ཤེས་དེ་སྤྱི་ཚོགས་པའི་ནང་ཁེ་ན་ཡར་རྒྱས་ཆ་ཤེས་བདེ་སྐྱིད་ཡོང་ཤེས་དེ་ཕི་ཡ་ཁེ་ན་ཅོ་ན་དང་སྐན་གྱི་ཁེ་ན་ཡོག་ཚག་པ། ཚང་མ་རང་རང་སོ་སོའི་ཧེ་ས་བ་མ་ཁག་ཅན་ཡིན་ཀྱག། མ་རྩ་ཅན་ཡིན་ཀྱག། རང་རང་སོ་སོ་བ་ཁེ་ན་ཅི་འོ་རི་འོ་བ་གི་ཆག་ལ་ཡོད་དེའོ་ཁེ་ན་མ་ཞུ་ནག་ཅོ་སེ་མ་མཛད་ན་འོ་རི་ཙོགས་སི་མི་ཆུང་རེ་རེ་སྐྱོ་ནི་ཀ་དེ་ནི་དམག་རྒྱལ་པོ་ཆེན་མོ་དམག་ཡིན་ན་ཕམ་ཆ་སི་ཡང་ནང་འདུག་ཐེབས་ཡོད་ཀྱག། ཡོད་པ་སང་ན་ཨི་འོ་ཁེ་ན་ང་ཏང་ང་རུང་ཞིག་འདུག། དེ་རུང་སྤུ་ངེ་ཞང་ཚང་བ་དེ་ནི་ཤ་ནིན་སམ། ཡ་ཨི་ཀ་ན་ཁེ་ན་ང་ཏང་ལྷབ་བྱ་ད་བི་པེ་ཐོབ་བྱ་རག་ངེ་ཧེ་སམ་ན་ཐུགས་བསམ་སལ་ན། དེ་ན་ཙོགས་ཤིག་ང་ཏང་སང་སྤྱི་ཚོགས་སི་ནང་ཁེ་ན་ཆེན་མོ་ན་དང་སང་གི་ཚུང་ཚེ་ཚག་པ། ཐུགས་བསམ་མ་རྒྱ་ཆེན་མོ་ས་ནས་ཚང་མ་རང་རང་སོ་སོའི་འོས་བབ་པའི་ཆག་ལས་མ་རྒྱ་ན་ན་མཉམ་པོ་མཛད་ཆ་གཅིག། གཉིས་པ་ཁེ་ན་ལ་ཆུང་འདོད་མཁན་ཚང་མ་ཁེ་ན་ཁོང་ང་སྦྱོང་བརྡར་བཏང་ཆ། ཁོང་ང་ཁེ་ན་ང་ཏང་རོགས་རམ་ད་ཅོ་ཆ། ཁོང་ང་གཅེས་པ་ཅོ་ཆ། ཡང་ཁོང་ཁོང་རི་ལས་པོ་ཁྱི་རི་ལས་པོ་ཆུང་ངུན་མེན་ནོག་ཟེར་རེ་ཁྱི་རི་ལས་པོ་མ་ཁག་ཅན་ཡིན་ནོག། རང་བཞིན་ནི་ལྟ་ཚེ་ཁྱོང་ན་ང་འདི་ནང་མིན་ན་ཆེན་མོ་ན་ཁྱེད་རང་ཆུང་ངུན་ཡིན་ནང་ཁྱེད་རང་མེད་ན་ཁྱེད་ན་འདི་ནང་ཡིན་ཁྱེད་ནང་ཡར་རྒྱས་གོང་འཕེལ་ཆ་ཆ་མེད་ནོག། བཀྲ་ཤིས་པོ་ཆ་ཆ་མེད་ནོག། ཕུན་སུམ་ཚོགས་པ་ཆ་ཆ་མེད་ནོག། དེ་ཕི་ཡ་ཁྱེད་ན་ཁྱེད་རང་ཁག་ཅན་ཡིན་ནོག། ངའང་ཁག་ཅན་ཡིན་ནོག། ཁྱེད་རང་ཁྱེད་རི་ཇ་ཡི་ཀ་མ་ཁག་ཅན་ཡིན་ནོག་ཟེར་དེ་སེམས་ཤུགས་པོ་དེ་བློ་སྟོབས་པོ་ཁོང་ཡིན་ན་བཅུག་གོ་ཤར་པོ་ཁྱེད་ན་མ་ཁག་ཅན་ཡིན་ཀྱག། དེ་མ་བཅུག་ན་འོ་དེ་དེ་དམིགས་པ་བཏང་མཁན་ནི་མིས་ཁྱེད་ན་ཟེར་རུ་ཅི་ཅི་ཡོན་ཏན་དང་ཚོགས་ན་དམག་ཕམ་བཅུག་ཅན་ཡིན་ནོག། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཡི་རུང་པོ་ས་ན་མཛད། ཡང་བདེ་མོ་ས་ན་སྤེལ་ལ་མཛད། སབ་སི་ཀ་རའིབ་མཛད། བདེ་མོ་མ་ས་ན་ཐུགས་དགོངས་པ་མ་ཐུག། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།